ହାଏ, ସ୍ୱାଗତ କରୁଛେଁ ମୁଇଁ ମୋର୍ ନୂଆ ବ୍ଲଗ୍‌କେ। ଆଜ୍ ବ୍ଲଗ୍‌ରେ ଦେଖାବାର ଅଛି ଆମର୍ ଘରେ କେନ୍ତା କରି ଧାନ୍ କାଟୁଛୁଁ। ବ୍ଲଗ୍‌ରେ ଲାଗି ରହ, କେନ୍ତା କରି ଧାନ୍ କାଟୁଛୁଁ। ସବୁ ବାତ୍ ନାଇଁ। अगली बार जहाँ है, डोली बात है, फिर बात है, देखते हैं, बात है। ମଝିଟି ଆଙ୍ଗୁଠିକେ ସିଆର ଏମିତି ଏମିତି ଦୁଇ ତରାକେ ବଢ଼ାବୁ, ଆଙ୍ଗୁଠି କେମିତି ବଡ଼ କରବୁ। ମଝିଟି? ହଁ, ଦୁଇଟା ଆଙ୍ଗୁଠି କେମିତି ଏମିତି ଏମିତି କର, ବଡ଼ ହେସି ଆର୍ ଏମିତି ଏମିତି କର, ଛୋଟ। ବଡ଼ ଆର୍ ଛୋଟ ହଉଛେ କେଜି? ହଁ। ହଁ, ଏମିତି ବଡ଼ କରବୁ, ଫେର୍ ଛୋଟ କରି କରି ଦେଖାବୁ ସବୁ, ଫେର୍ ବଡ଼ କରବୁ।